ຄລິບນີ້ຝາກໄປເຖິງອ້າຍສາກກະເບືອເດີຄັບເດີ. ຊ່ວງນີ້ເຈົ້າເປັນຈັ່ງໃດຊ່ວງນີ້ ຄືມາຂີ້ຖີ່ຂີ້ໜຽວຄັກແທ້ ຫຼຽນນະ? ຢາກຂີ້ຖີ່ຫຼຽນໃດຊ່ວງນີ້ເຈົ້າ ບໍ່ຢາກໃຫ້ຫຼຽນກັນເດີຕອນດຽວນີ້. ເຈົ້າເບິ່ງຕິນີ້ຄັບພີ່ນ້ອງ ຊິວ່າຂ້ອຍເວົ້າເກີນ. ເບິດມື້ໄດ້ 4 ເຊັນ ເຈົ້າເບິ່ງ. ຂ້ອຍໂພດມື້ໜຶ່ງເປັນເທົ່າໃດໂພດເນາະຄັບພີ່ນ້ອງ. ຈັກຊິຂີ້ໜຽວຫຼາຍ ສາກກະເບືອເອີຍ. ດຽວນີ້ຫັ້ນຂີ້ໜຽວແຮງດຽວນີ້. ມັນຊິເປັນຕາໄປຕາມາຢູ່ບໍ່ລະຄັບແນວນີ້? ຄັນບໍ່ຢາກໃຫ້ກໍບໍ່ຕ້ອງໃຫ້ຊະ ມັນແລ້ວເນາະ. ຂີ້ຖີ່ໂພດເວີຍໝໍນີ້. ຫຼຽນນະຊິປະໃຫ້ແຕ່ພວກສາວສວຍໆ ໂຊຜ້າຂົນໜູພຸ້ນບໍ ສາກກະເບືອເອີຍ. ຊິບໍ່ໃຫ້ຂ້ອຍແດ່ບໍ? ເຫັນວ່າກໍໄດ້ ຊິໃຫ້ແຕ່ຜູ້ສາວງາມໆພຸ້ນບໍເນາະ? ຫຼືວ່າຊິໃຫ້ແຕ່ຄລິບແຕກແສນແຕກລ້ານພຸ້ນບໍ? ຜູ້ໃດຊິໄປເຮັດຄລິບແຕກແສນແຕກລ້ານປານນັ້ນຄູ່ມື້ຄູ່ມື້ເນາະ? ຜູ້ໃດຊິໄປເຮັດຄລິບແຕກລ້ານທຸກຄລິບເນາະພີ່ນ້ອງ? ຄັນບໍ່ແຕກລ້ານບໍ່ແຕກແສນນີ້ກໍບໍ່ໄດ້ຫຼຽນເພິ່ນໄດ໋ນີ້. ສາກກະເບືອນີ້ເພິ່ນຂີ້ໜຽວຄັກຊ່ວງນີ້ ເອົາຫຼຽນແຕ່ໄປໃຫ້ຜູ້ສາວສວຍໆພຸ້ນ ໂຊຜ້າຂົນໜູພຸ້ນ. ໂອ້ຍ ແນວນີ້ມັນກະບໍ່ໄດ້ເລື່ອງເດ້ແນວນີ້. ຂ້ອຍກໍບໍ່ໄດ້ຫຼຽນນຳເຂົາຕິແນວນີ້ເນາະ.